ໄໝວ່າເປັນອາຊີບສະຫງວນຄົນໄທ ທຳໄມ່ໄດ້ ຮູ້ໄໝ? ດີເນາະ. ໄມ່ສິ ໄມ່ມີສິດຂາຍແລ້ວ ເພາະໄມ່ງັ້ນດຽວເອົາຕຳຫຼວດມາທີ່ນີ້ເລີຍ. ໄມ່ຂາຍແລ້ວ. ຊື່ອະໄລ? ບອກຊື່ພີ່ມາ. ເອົາ ຖ້າມີບັດເອົາມາເລີຍ ເພື່ອຄວາມບໍລິສຸດຕົວເອງ ໄມ່ງັ້ນໂດນ ຕມ ລ່າແນ່. ທີ່ພັກຢູ່ທີ່ໄຫນ? ເຫລອ? ດຽວອຸດໜູນຄົນໄທເລີຍນະຄະ ຖ້າຕ່າງດ້າວໄມ່ເອົາ. ຕ່າງຊາດອຸດໜູນຮ້ານນູ້ນເລີຍຄ່ະ ໄມ່ອຸດໜູນຕ່າງຊາດຄ່ະ. ເຂົາໄມ່ມີສິດຂາຍຂອງຄ່ະ ນະພີ່ນະ. ເຫັນໃຈໄປເປັນແຮງງານດີກວ່າ ໄມ່ຂາຍແຂ່ງກັບຄົນໄທ ສົງສານຄົນໄທເນາະ. ເອົາຊັດເຈນເລີຍນະ. ແລະລາວ ຖ້າພວກມຶງຢາກຈະທຳອະໄລກໍຕາມ ຖ້າມຶງຄິດວ່າພວກມຶງຢາກຈະມີອິດສະຫຼະເສລີ ມຶງກັບໄປປະເທດລາວ ແລ້ວໄປຕໍ່ສູ້ກັບລັດຖະບານຂອງພວກມຶງ. ພວກມຶງທີ່ກູພູດເຖິງເນີ້ຍ ເຂົ້າມາອາໄສແຜ່ນດິນໄທຢູ່ ນີ້ຄືແຜ່ນດິນຂອງຄົນໄທ. ເອົ້າ ທຸກຄົນ ຕອນນີ້ກະກຳລັງເປັນກະແສກ່ຽວກັບເລື່ອງຄົນລາວ ຫຼືວ່າຄົນຕ່າງດ້າວເນາະ ໄປແຍ່ງອາຊີບຄ້າຂາຍຢູ່ທີ່ປະເທດໄທເນາະ ໄປຕັ້ງຮ້ານເປັນຂອງຕົວເອງ. ກະຄືຕອນນີ້ເນາະ ທາງເຈົ້າໜ້າທີ່ທາງປະເທດໄທເນາະ ເພິ່ນກະກຳລັງຕາມໄລ່ລ່າ ຕາມລ່າຄົນລາວ ຫຼືວ່າຄົນຕ່າງດ້າວ ທີ່ໄປຕັ້ງຮ້ານຢູ່ໃນປະເທດໄທເປັນຂອງຕົວເອງເນາະ ເພາະວ່າມັນເປັນອາຊີບການຄ້າຂາຍ ເພິ່ນຈະສະຫງວນໄວ້ໃຫ້ສະເພາະແຕ່ຄົນໄທເນາະ. ເພາະວ່າມີຄົນມາບອກວ່າຢູ່ລາວກໍມີເນາະ ທີ່ຄົນໄທໄດ້ເຂົ້າມາຄ້າຂາຍຢູ່ປະເທດລາວກໍຫຼາຍເນາະ. ເພາະວ່າເລື່ອງນີ້ເນາະ ຕອນນີ້ມັນກຳລັງເປັນກະແສເລື່ອງນີ້ເນາະ ຄົນໄທມາຂາຍເຄື່ອງຢູ່ລາວເດ້ ເປັນຫຍັງຄືຂາຍໄດ້ເນາະ. ຂ້ອຍຢາກຮູ້ແນວນີ້ເນາະ ດຽວຂ້ອຍຊິມາສະຫຼຸບໃຫ້ຟັງເດີ ງ່າຍໆເລື່ອງນີ້ເນາະ. ຕອນນີ້ເຮົາກຳລັງເດີນທາງໄປທີ່ຮ້ານເສີມສວຍນະຄະ ຕອນນີ້ເປັນຄະດີອາຍາແລ້ວຄ່ະ ພີ່ເຕ້ຍແຈ້ງຄວາມດຳເນີນຄະດີກັບຜູ້ທີ່ເປີດຮ້ານເສີມສວຍນະຄະ ເຂົາເປັນຕ່າງດ້າວນະ ມາເປີດຮ້ານເສີມສວຍ ດຽວຖ້າຄຸນຄິດວ່າຄຸນຖືກ ຄຸນກໍມາແຍ້ງເອົາແລ້ວກັນເນາະ. ຕອນນີ້ກຳລັງເດີນທາງໄປຢູ່ຄ່ະ ມາກັບພີ່ທະນະພັດນະຄະ ຂ່າວຕຳຫຼວດແລະທ່ອງທ່ຽວຄ່ະ. ກຳລັງເດີນທາງໄປຄ່ະ ນີ້ພີ່ ຮ້ານເຂົາ ພີ່ເຫັນປ້າຍໄໝ? ດຽວນະ ຈອດໜ້າຮ້ານເຂົາເລີຍແຫຼະ ດຽວຕີໄຟໄວ້ເລື້ອຍໆນະຄະ ເນີ້ຍ ພຣູຟຊາລອນນະ. ໂອ້ໂຫ ນີ້ເລີຍ ມາເຖິງແລ້ວ ດຽວເຮົາລໍເຈົ້າໜ້າທີ່ສາຍຕວດຈະຕາມເຮົາມານະຄະ ເພື່ອຕວດສອບດູວ່າເຂົາຈະຢູ່ທີ່ຮ້ານຫຼືໄມ່ນະ. ເປີດເຄິ່ງຮ້ານເໝືອນເດີມຫຼືປິດໄມ່ຮູ້ ໄປດູກ່ອນ. ແລ້ວໃຄທີ່ຍັງເປັນຕ່າງດ້າວແລະກ້າເປີດຮ້ານເສີມສວຍ ເປັນເຈົ້າຂອງຮ້ານເອງນະ ເຈີພີ່ເຕ້ຍແນ່. ອຸ້ຍ ວັນນີ້ເປີດ ສາຍຕວດເຂົ້າມາແລ້ວເຫລອ? ນີ້ໄງ ສາຍຕວດມາແລ້ວຄ່ະ ມາເຖິງຮ້ານແລ້ວເນາະ. ຮ້ານນີ້ຄ່ະ. ຄັບ ນອນເຫລອ? ນອນຄ່ະ ນອນຄ່ະ. ເຄາະລຽກແລ້ວນະຄະ ເຄາະລຽກຢູ່ນະຄະ. ສະຫວັດດີຄັບ ເປັນເຈົ້າຂອງຮ້ານຫຼືເປົ່າ? ມີເຈົ້າຂອງຮ້ານຢູ່ໄໝ? ໄມ່ຢູ່. ໃຄເປັນເຈົ້າຂອງຮ້ານເລີຍ? ນີ້ເປັນລູກຈ້າງເຫຼືອໄງ? ອະໄລນະ? ພັກຢູ່ນີ້ ເປັນຊາວໄທໄໝ? ໄມ່ໃຊ່ເນາະ. ຂໍດູພາສປອດໜ່ອຍຄ່ະ. ເພາະວ່າຢູ່ກີ່ຄົນດ້ວຍອະໄລຢ່າງເງີ້ຍ ຢູ່ກີ່ຄົນ ຫຼາຍຄົນ. ດຽວໃຫ້ເຈົ້າໜ້າທີ່ເຂົາ ເພາະມັນຢູ່ໃນ ລຽກໃຫ້ໜ່ອຍຄ່ະ ລຽກໃຫ້ໜ່ອຍ. ເຈົ້າໜ້າທີ່ພາເຮົາມາຕວດສອບນະຄະ ເນື່ອງຈາກເຮົາມີຂໍ້ມູນຊັດເຈນນະຄະ ວ່າຮ້ານແຫ່ງນີ້ມີຜູ້ຮັບເງິນເປັນຊາວລາວນະຄະ. ເຈົ້າໜ້າທີ່ບາງໃຫຍ່ນະຄະ ພາພີ່ເຕ້ຍເດີນທາງມາເຖິງສາຍຕວດຕົງນີ້ລະຄ່ະ ເພາະວ່າມີການອຸກອາດມາກ ເປີດມາຫຼາຍປີເນາະ ກໍຕ້ອງຂໍອະນຸຍາດຕວດສອບແຫຼະ ແລ້ວຍັງຈະມີໃຄໃນບາງໃຫຍ່ທີ່ຈະກ້າເປີດຮ້ານນະ ຕ່າງດ້າວທີ່ຈະກ້າເປີດຮ້ານຂອງຕົວເອງ ອາຊີບສະຫງວນຂອງຄົນໄທນະຄະ ອັນນີ້ຫ້າມຢູ່ແລ້ວໃຊ່ໄໝ? ແບບຖ້າຢູ່ເປັນປີໆ ຕ້ອງຂໍອະນຸຍາດທຳງານ ແລ້ວມີໃບອະນຸຍາດທຳງານໄໝ? ຖ້າມາທ່ອງທ່ຽວ ເອົ້າ ທຳໄມນອນຢູ່ໄດ້ເປັນປີໆ ຍັງໄງ? ໃຊ້ຊີວິດຢູ່ແບບມັນເຈັບນະພີ່ ທຳຜິດກົດໝາຍອະ ແຕ່ແບບໄດ້ຄຸຍກັບ ຕມ ຫຼາຍຄົນເປັນແບບເນີ້ຍ ມັນຈຸກເລີຍ. ອ້າວ ຕາມທີ່ທຸກຄົນຟັງໄປກະມີຄວາມຮູ້ສຶກຈັ່ງໃດເນາະ ສຳລັບກັບເຫດການທີ່ເກີດຂຶ້ນແບບນີ້ເນາະ. ສິ່ງທີ່ຂ້ອຍຢາກຮູ້ກໍຄືຜູ້ຍິງຄົນນີ້ເນາະ ເຂົາເປັນໃຜເນາະ ໜ່ວຍງານຫຍັງເນາະ ຂ້ອຍກໍບໍ່ຮູ້ວ່າເປັນຫຍັງເຂົາຄືມີສິດມີໜ້າທີ່ເນາະ ໄປເຮັດແບບນີ້ເນາະ. ການເວົ້າຈາມັນບໍ່ໜ້າຟັງເລີຍເນາະ ມັນໜ້າລັງກຽດເນາະ ການເວົ້າຈາຂອງລາວນະເນາະ ກໍຄືມັນຄ່ອນຂ້າງຈະໜ້າລັງກຽດເກີນໄປ ມັນບໍ່ໜ້າຟັງເນາະ ການພູດຈາຂອງລາວເນາະ. ລາວເປັນໜ່ວຍງານຫຍັງ ລາວຄືມີໜ້າທີ່ໄປເຮັດແບບນີ້ເນາະ ຂ້ອຍກໍບໍ່ເຂົ້າໃຈເນາະ. ແຕ່ວ່າຢູ່ໃນໜ້າທີ່ລາຊະການ ຫຼືວ່າຕຳຫຼວດບໍ ຂ້ອຍກໍບໍ່ຮູ້ເນາະ ເພາະວ່າມັນໜ້າລັງກຽດເກີນໄປ ຄຳເວົ້າຄຳວ່າເນາະ ມັນຄວນຈະມີຄຳເວົ້າທີ່ດີກວ່ານີ້ເນາະ. ສິ່ງທີ່ຂ້ອຍເຂົ້າໃຈກໍຄື ໃນມຸມມອງຂອງຂ້ອຍເນາະ ຄົນລາວຫັ້ນນະ ທີ່ໄປຄ້າຂາຍຢູ່ໃນປະເທດເຂົາເນາະ ຕັ້ງຮ້ານເປັນຂອງຕົວເອງຫັ້ນນະ ຖ້າວ່າມັນບໍ່ຖືກຕ້ອງເນາະ ຕາມກົດໝາຍຫັ້ນນະ ກໍຖືວ່າຜິດພາດເນາະ ຜິດເນາະ. ສິ່ງທີ່ເຂົາເວົ້າມາມັນກໍຖືກຄວາມເຂົາແຫຼະ ເຂົາບໍ່ໃຫ້ຂາຍ ເພາະວ່າເຂົາສະຫງວນໃຫ້ຄົນປະເທດຂອງເຂົາເນາະ. ຖ້າວ່າໄປດ້ວຍຄວາມຖືກຕ້ອງ ມີໃບຮັບອະນຸຍາດເນາະ ເສຍພາສີເນາະ ອັນນີ້ກໍຄືທຸກຄົນມີສິດຄ້າຂາຍໄດ້ເນາະ ຢູ່ປະເທດໃດກໍຕາມເນາະ. ເວົ້າເລື່ອງປະເທດຄົນໄທໄດ້ມາຂາຍຢູ່ລາວເດ ມີບໍ່? ມີເນາະ ດຽວຂ້ອຍຈະມາເວົ້າສູ່ຟັງເນາະ. ຄົນໄທຢູ່ລາວກໍຫຼາຍ ມາຕັ້ງຮ້ານຂາຍເຄື່ອງຢູ່ລາວເນາະ. ເປັນຫຍັງຄົນລາວຄືບໍ່ສະຫງວນໃຫ້ຄົນລາວ ໄວ້ໃຫ້ຄົນລາວຄ້າຂາຍ ຄືວ່າເປັນແບບນີ້ເນາະ. ດຽວຂ້ອຍຊິມາອະທິບາຍໃຫ້ຟັງ ມັນມີຢູ່ສອງຢ່າງເນາະ. ຂ້ອຍຈະເວົ້າເຖິງເລື່ອງຄົນລາວໄປແຍ່ງອາຊີບຄ້າຂາຍຢູ່ປະເທດໄທກ່ອນເນາະ. ສິ່ງທີ່ຄົນລາວໄປຄ້າຂາຍຢູ່ໃນປະເທດໄທນີ້ ໜຶ່ງ ກໍຄືເຂົ້າໄປລັກລອບການຄ້າຂາຍໂດຍບໍ່ມີໜັງສືເນາະ. ອັນນີ້ຖ້າຕຳຫຼວດເຂົາເຫັນ ຫຼືວ່າຈັບໄດ້ ເຂົາກໍຈະຖືກປັບໃໝ ຫຼືວ່າເນາະ ອັນນີ້ຕາມກົດໝາຍ ອັນນີ້ນະ. ຖ້າໄປໃນມຸມມອງທີ່ຖືກຕ້ອງ ມີໜັງສື ມີໃບອະນຸຍາດໃຫ້ການຄ້າຂາຍ ອັນນີ້ກໍຄືສາມາດຄ້າຂາຍໄດ້ເນາະ. ຖ້າມີຜູ້ໃດໄປບຸກລຸກ ຫຼືວ່າແຈ້ງຄວາມເນາະ ເອົາຜິດໄດ້ເລື່ອງນີ້ເນາະ ເພາະວ່າເຮົາມີໃບອະນຸຍາດ ເຮົາເສຍພາສີ ເສຍອາກອນໃຫ້ເຂົາເນາະ ແຕ່ລະເດືອນ ແຕ່ລະປີ ແມ່ນບໍ່? ສະນັ້ນເຮົາມີສິດຟ້ອງຮ້ອງໄດ້ເນາະ ເຮົາມາດ້ວຍຄວາມຖືກຕ້ອງ ອັນນີ້ນະ. ຖ້າເຮົາໄປບໍ່ຖືກຕ້ອງ ສະແດງວ່າເຮົາຜິດເນາະ. ເອົາ ບັດນີ້ເຮົາມາເວົ້າເຖິງເນາະ ຄົນໄທເນາະ ທີ່ມາຄ້າຂາຍຢູ່ລາວ ເປັນຫຍັງຄົນລາວຄືບໍ່ໄລ່ອອກເນາະ ຄືບໍ່ເຮັດຄືເຂົາເຈົ້າ ແມ່ນບໍ່? ຄືບໍ່ສະຫງວນໄວ້ໃຫ້ຄົນລາວຄ້າຂາຍເນາະ ເປັນຫຍັງ ແມ່ນບໍ່? ຂ້ອຍເວົ້າຕົງໆເນາະ ຄົນລາວເນາະ ປະຊາຊົນທຳມະດານີ້ ການຄ້າຂາຍຮ່ວມກັນນີ້ ສ່ວນຫຼາຍເຂົາເຈົ້າຈະບໍ່ເຮັດເນາະ ເພາະວ່າຄົນລາວເຂົາເປັນຄົນມີນ້ຳໃຈ ເຂົາບໍ່ມັກໄລ່ຜູ້ນັ້ນຜູ້ນີ້ເນາະ ເພາະວ່າຜູ້ໃດຈະຂາຍກໍປະມັນຂາຍເນາະ. ເພາະວ່າການຄ້າຂາຍນີ້ເປັນອາຊີບສຸດຈະລິດ ເພາະວ່າເຂົາບໍ່ໄດ້ເຮັດຜິດກົດໝາຍແມ່ນບໍ່? ເຂົາປ່ອຍໃຫ້ຂາຍໂລດ. ເຫັນວ່າເປັນຈີນເປັນຫຍັງມາຂາຍເຄື່ອງຂາຍຂອງນຳແຄມຂອງນີ້ຫຍັງ ຄົນຫວຽດບໍ ຄົນໄທກໍມີເນາະ ຕາມຊາຍແດນຕາມຫຍັງ ເອົາເຄື່ອງບ້ານ ເອົາເຄື່ອງປະເທດພຸ້ນມາແລກປ່ຽນຂາຍປະເທດນີ້ເນາະ. ຄົນລາວກໍມີການຊື້ຂາຍຮ່ວມກັນ ເຫັນບໍ່? ມີຄວາມສຸກ ມີຄວາມຮັກແພງກັນໂດຍສັນຕິວິທີ ອັນນີ້ນະ ເຮັດໃຫ້ປະເທດເຮົານີ້ມັນໜ້າຢູ່ເນາະ ມັນບໍ່ມີສັດຕູ ເພາະວ່າໄປໃສກໍເປັນບ້ານພີ່ເມືອງນ້ອງອັນນີ້ເນາະ ເບິ່ງກັນກໍຄືມີຄວາມຍິ້ມແຍ້ມແຈ່ມໃສ. ຖ້າເຮົາໄປໄລ່ກັນແບບນີ້ ເວລາເຮົາມາເຫັນກັນເດ້ ມັນຫຍັງ ຈິດໃຈມະນຸດຄົນເຮົາຮ່ວມກັນນະ ຄ້າຂາຍຮ່ວມກັນນະ ມັນມີຄວາມກຽດຊັງກັນຂຶ້ນມາ ແມ່ນບໍ່? ສະນັ້ນຄົນລາວສ່ວນຫຼາຍລະເຂົາບໍ່ເຮັດນະ ໄປໄລ່ຜູ້ນັ້ນຜູ້ນີ້ນະເນາະ ເຖິງເຈົ້າຊິມາຖືກຫຼືຜິດກໍຢ່າ ຄົນລາວນີ້ມັນບໍ່ມີໄປໄລ່ຄົນຕ່າງປະເທດອອກຈາກປະເທດຕົວເອງໃນການຄ້າຂາຍນະເນາະ. ເຈົ້າຊິມາຖືກຫຼືບໍ່ຖືກ ອັນນີ້ກໍບໍ່ຮູ້ເນາະ ແຕ່ວ່າບໍ່ຄ່ອຍມີເດີ. ສ່ວນຫຼາຍກະເຂົາເຈົ້າມາຕັ້ງຮ້ານຢູ່ປະເທດລາວ ເຂົາເຈົ້າກໍເສຍພາສີອາກອນເນາະ ມີໃບການຄ້າຂາຍທີ່ຖືກຕ້ອງຕາມກົດໝາຍຫັ້ນເດ. ອັນນີ້ກໍມີ ຜູ້ບໍ່ມີກໍມີເນາະ ແຕ່ວ່າຄົນລາວເຂົາບໍ່ເຮັດເນາະ ໄປໄລ່ຜູ້ນີ້ຜູ້ນັ້ນອອກຈາກເນາະ ເພາະວ່າເຂົາເຈົ້າຈະເປັນຄົນທີ່ມີນ້ຳໃຈ ຮັກແພງມິດໄມຕີເນາະ ເລື່ອງນີ້ເນາະ ບໍ່ດີເດ້. ມັນບໍ່ຄ່ອຍມີ ອັນນະ ຄົນລາວໄປໄລ່ ອັນນະ ການຄ້າຂາຍຢູ່ໃນຕາມຮ້ານຕາມຫໍຕ່າງໆ ມາຕັ້ງຮ້ານນັ້ນຮ້ານນີ້ນີ້. ຢູ່ລາວນີ້ເຕັມ ຮ້ານຈີນຮ້ານຫວຽດມາຕັ້ງຮ້ານເສີມສວຍ ຮ້ານຕັດຜົມ ຮ້ານອີ່ຫຍັງກໍຢ່າ ທຸກສິ່ງທຸກຢ່າງເນາະ ເຄື່ອງກໍ່ຊອກກໍ່ສ້າງນີ້ຫຼາຍ ຫຼາຍແທ້ຫຼາຍວ່ານະ. ຊຸມື້ນີ້ມີແຕ່ຂອງຕ່າງປະເທດລ້າໆເນາະ. ນີ້ແຫຼະສາເຫດທີ່ຢູ່ຄົນລາວເຮົາເນາະ ເຂົາບໍ່ມັກໄລ່ ເຂົາບໍ່ມັກເຮັດໃຫ້ຄົນປະເທດອື່ນເນາະ ເລື່ອງການຄ້າຂາຍເດີ. ຍົກຕົວຢ່າງໃນຄວາມຄິດຂອງຂ້ອຍເນາະ ການຄ້າຂາຍຮ່ວມກັນລະຫວ່າງປະເທດກັບປະເທດນີ້ນະ ກໍຄືມັນເຮັດໃຫ້ມີຄວາມສຳພັນເນາະ ຮັກແພງກັນຂຶ້ນເນາະ ແໜ້ນແຟ້ນເນາະ ແມ່ນບໍ່? ແມ່ນເດ້ ເພາະວ່າອາຊີບຄ້າຂາຍນີ້ກໍຄືເປັນອາຊີບສຸດຈະລິດ ເຮົາບໍ່ໄດ້ເຮັດຜິດກົດໝາຍ ແມ່ນບໍ່? ເຮົາຄ້າຂາຍຮ່ວມກັນໄດ້ເນາະ ມີຄວາມຮັກແພງກັນ ດີກວ່າຊິຊັງກັນ ແມ່ນບໍ່? ຄຳວ່າຊັງກັນນີ້ເປັນອະໄລ? ໄປທາງໃດກໍມີຄວາມຄຽດແຄ້ນໃຫ້ກັນເນາະ ຄິດຈະເຮັດສັດຕູໃສ່ກັນເນາະ ສຸດທ້າຍເປັນອະໄລ? ໄລ່ຂ້າຟັນກັນ ແມ່ນບໍ່? ກຽດຊັງກັນ ແມ່ນບໍ່? ເຮັດຈັ່ງໃດ? ມັນບໍ່ມີຄວາມສຸກເນາະ ເຮັດອັນນີ້ເນາະ ມັນບໍ່ໜ້າຢູ່ແຜ່ນດິນນີ້ ແມ່ນບໍ່? ຖ້າມັນມີຄວາມຮັກແພງປອງດອງກັນ ເຮັດຈັ່ງໃດ? ມັນເຮັດໃຫ້ໂລກນີ້ເນາະ ມະນຸດເຮົານີ້ນະ ມັນມີຄວາມເປັນຢູ່ເນາະ ມັນມີຄວາມໜ້າຢູ່ຂຶ້ນ ແມ່ນບໍ່? ໄປສູ່ມາຫາກັນກໍໂດຍຄວາມມິດໄມຕີຮັກແພງກັນເນາະ ບ້ານພີ່ເມືອງນ້ອງ ອັນນີ້ນະເນາະ. ເອົາ ຖ້າວ່າຄືຜູ້ຍິງຄົນນີ້ເນາະ ເວົ້າມານີ້ເນາະ ກໍຄືຂ້ອຍກໍບໍ່ຮູ້ວ່າລາວເປັນເຈົ້າໜ້າທີ່ບໍ່ ຫຼືວ່າເປັນໃຜເນາະ ເປັນຫຍັງລາວຄືມີສິດມາເວົ້າແບບນີ້ເນາະ. ເຈົ້າຄວນທີ່ຈະແນະນຳແນວທາງທີ່ມັນດີກວ່ານີ້ເນາະ ຄຳເວົ້າຄຳວ່າແມ່ນບໍ່? ເຮົາຈະມີການແນະນຳ ເຮົາຈະມີວິທີການເວົ້າໃຫ້ມັນ ແບບທີ່ມີນ້ຳໃຈຕໍ່ກັນເດ້ເນາະ. ບໍ່ແມ່ນຊິມາໄລ່ໄປແນວນີ້ ມັນເຮັດໃຫ້ຟັງໜ້າລັງກຽດເກີນໄປ ສຳລັບແມ່ປ້າຄົນນີ້ເດີ ຂ້ອຍບອກຕົງໆໂລດເນາະ. ການທີ່ລາວເວົ້າມານີ້ມັນບໍ່ຢາກເຂົ້າຫູປານໃດເນາະ. ບໍ່ແມ່ນວ່າຂ້ອຍພ້ອມກັບຄົນລາວດອກ ເປັນຄຳເວົ້າຄຳວ່າທີ່ມັນບໍ່ຢາກຟັງຄັກປານໃດນະເນາະ. ເຈົ້າຄວນຈະແນະນຳແນວທາງທີ່ດີກວ່ານີ້ເນາະ ວ່າອາຊີບນີ້ເຮົາເປັນຄົນລາວ ຖ້າເຮົາບໍ່ມີໜັງສືບໍ ເຮົາບໍ່ມີໃບອະນຸຍາດ ເຮົາບໍ່ຄວນຈະມາລັກຂາຍແບບນີ້ເນາະ. ເຮົາຕ້ອງໄປຂໍໃບອະນຸຍາດຈາກເພິ່ນກ່ອນ ຄວນແນະນຳແນວນີ້ເນາະ ເຮົາຈຶ່ງມານັ່ງຂາຍໄດ້ເນາະ ເພາະວ່າມັນມີກົດໝາຍບ້ານເມືອງເພິ່ນວາງໄວ້ແລ້ວກ່ອນໜ້ານີ້ເນາະ ເພາະວ່າມັນຢ້ານຕຳຫຼວດມາຫຍັງມາເຫັນນະເຂົາຫັ້ນນະ ເຮົາຕ້ອງແນະນຳໃຫ້ເນາະ ເພິ່ນຊິຈັບເອົາໄປ ແລ້ວເພິ່ນຊິປັບໃໝຕາມລະບຽບກົດໝາຍບ້ານເມືອງເພິ່ນ. ເຮົາຄວນແນະນຳແນວນີ້ມັນຈະດີກວ່າ ເຮົາບໍ່ຄວນມາເວົ້າແບບນີ້ເນາະ. ເຮົາຄວນມີນ້ຳໃຈມະນຸດຮ່ວມກັນເນາະ. ການຄ້າຂາຍນີ້ກະເປັນສິ່ງໜຶ່ງເນາະ ທີ່ປະຊາຊົນເຮົາລາວເຮົານະ ອາໄສການຄ້າຂາຍນີ້ນະ ເພື່ອມາລ້ຽງຊີບໃນຄອບຄົວຂອງຕົວເອງເນາະ ເພື່ອໃຫ້ມີກິນມີຢູ່ໃນທຸກວັນນີ້ນະ ກໍຍ້ອນການຄ້າຂາຍທຳມະດາ. ເຖິງວ່າບໍ່ໄດ້ລ່ຳລວຍອີ່ຫຍັງກໍຢ່າເນາະ ເພາະວ່າມີເງິນໃຊ້ຈ່າຍໝູນວຽນ ໃຊ້ຊີວິດປະຈຳວັນຂອງຄອບຄົວເນາະ. ສະນັ້ນລະ ຢາກໃຫ້ທຸກຄົນມີນ້ຳໃຈເນາະ ເອື້ອເຟື້ອຊ່ວຍກັນ ບໍ່ແມ່ນຊິຢາກສ້າງສັດຕູ ສ້າງຄວາມກຽດຊັງໃຫ້ກັນ. ສະນັ້ນລະ ຖ້າເຮົາເຮັດຈັ່ງຊັ້ນລະ ມັນບໍ່ດີບໍ່ງາມປານໃດເນາະ. ສະນັ້ນ ການທີ່ເຮົາຮັກແພງກັນ ບໍ່ໄປໃສ ມີຄວາມຜູກພັນກັນຫຼາຍຂຶ້ນ ມັນກໍໜ້າຢູ່ຂຶ້ນເນາະ. ບໍ່ແມ່ນຊິເຫັນໜ້າກັນຍາມໃດລະເປັນສັດຕູໃສ່ກັນ ຢາກຂ້າຢາກຕີກັນ ສຸດທ້າຍລະເປັນເສິກເປັນເສືອໃສ່ກັນແມ່ນບໍ່? ເຫັນໃສ່ຢູ່ກັນລະຂ້າຟັນກັນແນວນີ້ແມ່ນບໍ່? ອັນນີ້ເຮັດໃຫ້ມັນຢູ່ຍາກເນາະ ບ້ານເມືອງເຮົາມັນບໍ່ມີຄວາມສຸກ ເຮັດແນວນີ້ນະ ແມ່ນບໍ່? ມັນບໍ່ມີພິດມີໄພຕໍ່ກັນເດ້ ມັນມີແຕ່ຄວາມຮັກທອມແພງແມ່ນບໍ່? ມີຫຍັງກໍຊ່ວຍເຫຼືອກັນ ອັນນີ້ນະ ແບບນີ້ນະ ມັນໜ້າຢູ່ກວ່າ ຂ້ອຍວ່າໄດ໋. ກໍຄືເຮົາບໍ່ຕ້ອງໄປຕາມລ່າເອົາເນາະ ບໍ່ຈຳເປັນດອກ. ອັນນີ້ເຮົາໃຫ້ເຈົ້າໜ້າທີ່ເຂົ້າໄປໂລດເນາະ ຖ້າຕົວໃດມັນຜິດນະ ໃຫ້ເຈົ້າໜ້າທີ່ແນະນຳ ຈັບໄປປັບໃໝຕາມລະບຽບກົດໝາຍບ້ານເມືອງຂອງເຂົາເຈົ້າເນາະ ຖ້າຜູ້ໃດເຮັດຜິດຫັ້ນນະ. ອັນນີ້ຖ້າຜູ້ໃດເຮັດຖືກກໍປ່ອຍເຂົາຂາຍ ຖ້າຜູ້ໃດເຮັດບໍ່ຖືກກໍແນະນຳເຂົາແນວທາງທີ່ດີກວ່ານີ້ກໍໄດ້ເນາະ. ອັນນີ້ເປັນແນວຄິດທີ່ຂອງຂ້ອຍຄິດເດີ ແຕ່ວ່າມັນຊິຖືກຫຼືຜິດກໍບໍ່ຮູ້ເນາະ. ກໍຝາກທຸກຄົນສ່ຳນີ້ລະເນາະ ກັບເລື່ອງນີ້ເຮົານີ້ ກັບເລື່ອງເຫດການແນວນີ້ເນາະ.